ໄປຫາຫຍັງກິນໃຫ້ເພິ່ນນັ້ນລະ ອາບນ້ຳຫຍັງກິນ. ເຈົ້າບອກຂ້ອຍໄປໄດ້ ຂ້ອຍ 5,500 ຢູ່ ເພາະວ່າຂ້ອຍຂໍ 1,000 ຂ້ອຍ 5,500 ຢູ່ ແລ້ວກໍມີຫຍັງກໍຄຸຍກັນໄດ້ ເຮົາມີເງິນມີທອງກໍເບີກໄດ້ຈັ່ງຊີ້ນະ. ຄືບໍ່ໄປຊັ້ນ ໄປເຮັດຢູ່ຕະຫຼາດຍັງໄກຕົວະ ມັນຊິບໍ່ໄກນັ້ນ. ກໍໃນຊ່ວງນີ້ລາຍຈ່າຍກໍອອກຫຼາຍເນາະແມ່ເນາະ ລາຍຈ່າຍກໍອອກຫຼາຍ ແລະເຂົ້າໜ້ອຍ ເຂົ້າຫຼາຍສອຍຍາວ ເຂົ້າຫຼາຍສອຍຍາວ. ແມ່ນຢູ່ ໂຕໄປວ່າຫັ້ນນັ້ນຄິດຫຼາຍ. ໂຕຢູ່ໃນເກນປົກກະຕິ ຊີວິດຈະລາບລື່ນບໍ່ ໃຫ້ໄປຢາດນ້ຳດອກ ຕາມທີ່ໄປທານຜ້າໄຕ ບູຊາຜ້າໄຕຢູ່ວັດ ຈັກຜືນຈ້ະ ຜືນດຽວ ຖວາຍພະເລີຍ ທຸກຢ່າງຈະໄດ້ດີ. ຊຸມື້ນີ້ຄິດນຳເງິນ ຄິດນຳລູກ ຢ້ານວ່າບໍ່ມີເງິນສົ່ງລູກ ທຸກຢ່າງ. ໂອ້ຍ ຄິດກໍຄິດຢູ່ແຫຼະ. ຊີວິດວຸ່ນວາຍ ວາຍ. ຢາກໄດ້ຄູ່ບໍ່ແມ່? ຢາກໄດ້ຄູ່ບໍ່ແມ່ດາລາ? ມີ ບອກເຖິງແບບ ຢາກໄດ້ ມີກໍເອົາ ອັນບໍ່ໄດ້ຈັ່ງໃດ ມັນກໍພາລະຫຼາຍ ບໍ່ແມ່ນວ່າ ຄືກໍເບິ່ງທີ່ຜ່ານມາ ຄືຜ່ານມາແລ້ວ ຊີວິດກໍຄືວ່າ ເວົ້າເລື່ອງ ກໍມີເຂົ້າມາເລື້ອຍໆ ກໍບໍ່ຮູ້ວ່າຜູ້ໃດຊິດີບໍ່ດີເນາະ ກໍບໍ່ຢາກສ່ຽງປານໃດ ແຕ່ວ່າຈັ່ງດູນຳຫຼາຍຄົນມາ ເພິ່ນກໍທ້ວງວ່າ ເນື້ອຄູ່ເຈົ້ານີ້ຊິເປັນແບບ ຖ້າເປັນຄົນ ຕ້ອງເປັນຄົນຜິວດຳແດງຈັ່ງຊີ້ນະ ເພິ່ນເບິ່ງທຸກເບິ່ງໃຫ້ ກໍບໍ່ແນ່ໃຈດອກວ່າຊິເປັນຈັ່ງໃດ ເພາະວ່າຖ້າເປັນຫຍັງຈະຖາມວ່າຢາກໄດ້ຄູ່ ຢາກໄດ້ຄູ່ບໍ່? ໝາຍຄວາມວ່າ ຊິມີບໍ່? ຈະມີເຂົ້າມາ ຈະມີເຂົ້າມາ ແຕ່ວ່າໃຫ້ເລືອກເອົາ ບໍ່ຮູ້ວ່າຊິຖືກຄົນດີຫຼືຄົນບໍ່ດີ ໝາຍຄວາມວ່າມັນຈະເຂົ້າມາວ່າ ຄ້າຍໆຄືພໍ່ຮ້າງໄປຈັ່ງຊີ້ລະ ພໍ່ຮ້າງ ແຕ່ວ່າຫັ້ນບໍ່ຮູ້ວ່າເຂົາລວຍບໍ່ລວຍ ແຕ່ເຫັນຫຼາຍໜ້າມັນຈະສັບເຂົ້າມາຫຼາຍຄົນ ມັນບໍ່ຮູ້ວ່າຄູ່ແທ້ຢູ່ນຳກັນ ຫຼືມາຢູ່ນຳກັນແລ້ວຂ້າກັນ ກໍບໍ່ຮູ້ຄືກັນ ແລ້ວຂຶ້ນຢູ່ກັບເຮົາເລືອກຖືກຄົນສ່ຳນັ້ນ. ວ່າເປັນຜູ້ຊາຍຜິວດຳ ຜິວສີໃດລະຈ້ະ? ທຸກສີຜິວຈະເຂົ້າມາ ມັນຈະເຂົ້າມາຕໍ່ເນື່ອງກັນເລີຍ ຄັນເຂົ້າມາຜູ້ໜຶ່ງແລ້ວຈະເຂົ້າມາຕຳກັນເລີຍ ທັງຜິວຂາວ ຜິວດຳ ສາລະພັດຄົນ. ໂອ້ຍ ມັນຄືຫຼາຍສາຍມັນແທ້. ມັນກໍຢູ່ກັບເຮົາ ຄັນດວງຂຶ້ນ ໝາຍຄວາມວ່າດວງຂຶ້ນ ດວງຄູ່ຂຶ້ນ. ຊ່ວງນີ້ກໍມີຢູ່ດວງຄູ່ຂຶ້ນ ແຕ່ວ່າຫັ້ນທັນໄດ້ເຫັນ ມັນທັນໄດ້ອອກ ແບບວ່າທັນໄດ້ອອກອັນນັ້ນຄັກ ເຂົາທັນໄດ້ເຫັນປະມານນີ້ ເຂົາເອງເຂົາຈະແລ່ນເຂົ້າມາຟືນຄິງເຮົາດອກ ເຂົາຈະຮູ້ເອງ. ຢູ່ໝ່ອງເຮັດງານຮ້ອນບໍ່? ຮ້ອນໃນເລື່ອງໜ້າທີ່ການເງິນບໍ່? ກະຮ້ອນຢູ່ລະຈ້ະ ວ່າຊິ ວ່າຄືຫາເງິນຜູ້ດຽວມັນກະຄິດຊຸມື້ລະຈ້ະ. ແມ່ນຢູ່ ຫາຜູ້ດຽວເນາະ ທັງລູກເນາະ ແມ່ນບໍ່? ລຳບາກຢູ່ເດ້. ໂອ້ຍ ແມ່ນ ແມ່ນ ອັນນີ້ຈະວ່າຂ້ອຍເກັ່ງວະ ທັງແມ່ ທັງລູກ ທັງຫຼານ ກ່ອນເດີ ແມ່ດາລາ ຫ້າຄົນ ແບກຫາໄປກ່ອນ ຊີວິດຈະໄດ້ດີຂຶ້ນ. ຜູ້ຊາຍບໍ່ມີ ແບກຫາຄືເກົ່າ ເພາະວ່າຊີວິດດີ້ນລົນມາຫຼາຍແລ້ວ ອຸປະສັກກັນຫຼາຍ ບໍ່ທັງແມ່ຍິງທັງຜູ້ຊາຍນຳກັນເລີຍ ມັນຈະເຂົ້າມາກໍວຸ່ນວາຍຊີວິດເຮົາ. ລູກເຂີຍ ເຮົາເປັນຈັ່ງຊີ້ ເຮັດໃຫ້ເປັນພາລະຫຼາຍສິ່ງຫຼາຍຢ່າງ ສັດຕູໝູ່ມານ ມັນຊິມີຫຍັງຄາຢູ່ຫັ້ນລະ. ເບິ່ງຈັກເທື່ອໄປ ກະໄປເບິ່ງໄປ ເບິ່ງກະສາລະພັດໝໍ ຜູ້ໜຶ່ງເພິ່ນກໍເວົ້າຈັ່ງໜຶ່ງ ຜູ້ໜຶ່ງເພິ່ນກໍເວົ້າຈັ່ງໜຶ່ງ ຂ້ອຍເລີຍບໍ່ຮູ້ວ່າຊິ ເຄີຍໄປເຊື່ອໃຜ ເລີຍເຊື່ອໃຜ. ເຄີຍເອົາພະມາທຳບຸນທຳຫຍັງ ເອົາພະເອົາຫຍັງມາທຳບຸນ ຮຽນຫຍັງເທື່ອໄປ ໂດນໆເທື່ອ. ສົມວ່າມີຈາກໜັກກາຍເປັນເບົາມານີ້ ປຽບທຽບຈາກຫຼາຍໆເປັນແສນໆ ພຸ້ນ ກໍຈະຫຼົ່ນລົງເຫຼືອປະມານໝື່ນໆກວ່າໆ ປະມານນີ້. ສວດມົນສັບເພສັດຕາ ມັນບໍ່ຕົກເນາະ ມັນອາດຈະຢູ່ສ່ຳເກົ່າເຮົາ. ເພສັດຕາ ສັດທັງຫຼາຍທີ່ເປັນເພື່ອນທຸກ ຮອດສວດແຜ່ເມດຕາ ຮອດສວດບຸນຄຸນພໍ່ແມ່ ສວດມະຫາລາບ ກໍບໍ່ໄດ້ເຖິງກັບວ່າ ໂຊກອັນອື່ນກໍບໍ່ຮູ້ຄືກັນ ມັນຫຼາຍສາລະພັດໂຊກ. ກໍຍາມເຈົ້າຂອງຊິລົ້ມລໍບໍ່ມີກໍມີມາ ຈັ່ງຊີ້ນະ ກໍລະເລາະຊິຫາຍໃຈມອມໆກໍມີມາ ຈັ່ງຊີ້ນະ. ທຸກມື້ນີ້ບໍ່ທັນໄດ້ມີຄວາມສຸກ ມີແຕ່ຄວາມທຸກແບກຢູ່ ເພາະວ່າໃຫ້ໄປຢາດນ້ຳ ແລ້ວກໍທານຜ້າໄຕໃນບອກລະ ເພາະວ່າມັນມອງໄປເຫັນແລ້ວ ມັນເຫັນກໍຄືເກົ່າ ສັດຕູໝູ່ມານກໍມີຄືເກົ່າ ເປັນແມ່ຍິງຄືເກົ່າ ຄືເກົ່າ. ອັນແມ່ໝໍ ວ່າແມ່ໝໍ ເອີ້ນຊື່ເລີຍ ໃນບອກວ່າໃຫ້ເອີ້ນຊື່ ທັງຜູ້ຊາຍເອີ້ນຊື່ແມ່ຍິງວ່າໃນບອກ. ໝໍ ຍັງວ່າຄັນເຮົາໄປທານຜ້າໄຕນີ້ແມ່ນບໍ່ ເຮົາໄປຊື້ເອົານີ້ ເຮົາໄດ້ ເຮົາໄດ້ແບບວ່າເຮົາໄດ້ກຸສົນຢ່າງສູງຄັກ. ໃຊ່ ຖ້າເຮົາບູຊາເອົາ ເຮົາກໍຍ້ອນເຮົາບໍ່ມີເງິນບໍ່ມີທອງ ແລ້ວເຮົາກໍບໍ່ເປັນຫຍັງ. ໄດ້ໝົດ. ວ່າແຕ່ບໍ່ທັນໃຊ້ ວ່າແຕ່ຍັງບໍ່ທັນໄດ້ໃຊ້ ວ່າແຕ່ແມ່ໃຫຍ່ບໍ່ທັນໄດ້ໃຊ້ ແມ່ໃຫຍ່ຊື້ມາກໍສ່ຳ ແມ່ນ ໃຫ້ໄປນຳກັນເລີຍ ໃຫ້ໄປທ່ອນໆນຳກັນເລີຍ ຄືນດຽວລະ ທ່ອນໆນຳກັນເລີຍ ທ່ອນນຳກັນ ແມ່ນ ເຮືອນຊານກໍໄດ້ ແມ່ນ ໝົດເຮືອນກໍໄດ້ ໝົດຄອບຄົວກໍໄດ້ ພີ່ນ້ອງກໍໄດ້ ເຮົາກໍໄດ້ບຸນນຳ ຜູ້ຕາຍກໍໄດ້ບຸນນຳ ຊຸມອັນ ອັນຊິແພງກວ່ານັ້ນເຮົາກໍເງິນບໍ່ນັ້ນເນາະ ເງິນບໍ່ຫຼາຍ 1,000 ກວ່າບາດ ເອົາແຕ່ອັນຜ້າໄຕຢ່າງດຽວບໍ່ຈ້າ ກັບ ແມ່ນ ຜ້າໄຕກັບຢາດນ້ຳ ຢາກເບິ່ງໃຫ້ລູກນຳຜູ້ເສຍ ຜູ້ໃດຊິໄປຈະຕ້ອງທານຫຍັງກໍໃຫ້ແດ່ ກໍຜູ້ເກົ່າຕົວະ ບໍ່ໄດ້ທັນໄດ້ຕັ້ງຊື່ ໂອ້ ໂອ້ ໃຫ້ມາປ້ອນ ແຕ່ຊິໃຫ້ຕັ້ງຊື່ວ່າຟ້າໃສເນາະ ຟ້າໃສ ນີ້ຈຳໄດ້ຢູ່ ຟ້າໃສ ແຕ່ວ່າຜູ້ຍິງຜູ້ຊາຍດອກ ບໍ່ທັນໄດ້ນັ້ນ ຈັກໄປເບິ່ງເຂົາເຈົ້າຕອບວ່າຫຼາຍອັນໃດ ກໍເລີຍບໍ່ບອກເພິ່ນວ່າເປັນແມ່ຍິງຜູ້ຊາຍ ໃຫ້ຕອບວ່າທັງສອງຫັ້ນລະ ໃນບາງທີ ຫົວກ່ອນນີ້ວ່າ ແມ່ນ ໄປເບິ່ງນຳຄົນເຂົາກໍວ່າຜູ້ຊາຍ ໄປເບິ່ງນຳອີກຜູ້ໜຶ່ງເຂົາກໍວ່າແມ່ຍິງ ຖ້າເບິ່ງນຳໃນກໍຕອບວ່າເຄິ່ງຍິງເຄິ່ງຊາຍ ກໍເລີຍຕອບບໍ່ໄດ້ ມັນກໍເລີຍເປັນການຕຽມຄາຍຂອງເພິ່ນ ນັ້ນກໍເລີຍບໍ່ບອກວ່າເປັນແມ່ຍິງຫຼືຜູ້ຊາຍ ແຕ່ວ່າໃນເຫັນຢູ່ ແຕ່ວ່າໃຫ້ເອົາທັງສອງທີ່ນັ້ນລະ ວ່າຊັ້ນຊະ ແມ່ນ ໂອ້ ແທ້ງຈັກເດືອນນະ? ປະມານ 3-4 ເດືອນກະ ກ່ອນເລືອດ ກ່ອນອອກຟັນນີ້ແມ່ ມັນຂາດ ແລ້ວໄປເສຍໃສ່ ໂອ້ຍ ກໍແມ່ນລະເນາະ ນຳເພິ່ນໃສ່ໄປຢູ່ໃນທ້ອງ ຢາກໄດ້ຂອງເລັກຂອງເດັກນ້ອຍ ຂອງຫຼິ້ນ ນ້ຳແດງ ນົມ ຂອງຫຼິ້ນໃຫ້ເປັນຕຸກກະຕາແມ່ຍິງ ບໍ່ແມ່ນລົດເດີແມ່ ຂອງຕຸກກະຕາແມ່ຍິງ ຈັກເລີຍ ແມ່ຍິງຫັ້ນລະ ເຫັນແມ່ຍິງຫັ້ນລະ ເປັນຕຸກກະຕາແມ່ຍິງ ຕຸກກະຕາ ເອົ້າ ແຕ່ຢູ່ຫັ້ນຂ້ອຍກໍໄດ້ແຕ່ແມ່ຍິງນີ້ ແມ່ຍິງສາມຄົນຕິແມ່ ບໍ່ວ່າແລ້ວ ຖ້າເກີດ ບໍ່ແນ່ ເອົ້າ ແຕ່ຢູ່ບ້ານນີ້ຍັງມີແຕ່ເນດນາລີລະໝໍ ຂ້າພະເຈົ້າໄດ້ຕັ້ງຊື່ໃຫ້ທ່ານແລ້ວ ຊື່ວ່າຟ້າໃສ ຂໍໃຫ້ທ່ານຈົ່ງຈຳຊື່ນີ້ຈົນກວ່າເທົ່າຊີວິດຂອງທ່ານ ນະ ບັດນີ້ ນະ ເວລານີ້ດ້ວຍເຖີດ ຟ້າໃສ ເຄາະຈະເປັນເຄາະຜູ້ອື່ນເອົາມາໃສ່ໃຫ້ເດີ ອັນແມ່ດາລາ ເຄາະຈະບໍ່ແມ່ນເຄາະເຈົ້າຂອງດອກ ເຄາະເຈົ້າຂອງກໍຄືເຄາະອຸບັດຕິເຫດເລັກນ້ອຍ ແຕ່ວ່າບໍ່ຕ້ອງຊີຣຽສ ບໍ່ເປັນຫຍັງ ບໍ່ເຈັບປານຕາຍ ແຕ່ວ່າເຈັບພໍກິນຢາຊື່ ບໍ່ເປັນຫຍັງ ເຄາະອັນນີ້ເປັນເຄາະເລັກນ້ອຍ ແຕ່ວ່າຄັນເຄາະໃຫຍ່ກໍຄືເຄາະຜູ້ອື່ນເອົາມາໃສ່ໃຫ້ຄອບຄົວເຮົາວຸ່ນວາຍ ບໍ່ແມ່ນຄອບຄົວເຮົາໄປເຮັດໃຫ້ເຂົາວຸ່ນວາຍ ຄືເຂົາມາເຮັດໃຫ້ຄອບຄົວເຮົາວຸ່ນວາຍ ຊັບຊ້ອນ ເຮົາເປັນທຸກຍ້ອນຄອບຄົວຜູ້ອື່ນມາເຮັດໃຫ້ເຮົາເປັນທຸກ ນີ້ລະ ມັນເຫັນໄປ ແມ່ໃຫຍ່ ມັນເຫັນໄປຕັ້ງແຕ່ພີ້ລະ ອັນນີ້ເຮັດງານ ຂ້ອຍລະເງິດເຮັດງານທັງຜົວທັງເມຍ ໄດ້ມາຢືມເຈ້ຍເອງຜູ້ດຽວແໝ ບໍ່ຢາກລ້ຽງເພິ່ນແຕ່ແມ່ ບໍ່ຢາກລ້ຽງລູກຜູ້ທີ່ຕາຍໄປເປັນເດັກ ຢາກລ້ຽງຢູ່ຈ້ະ ແຕ່ວ່າຄືພໍ່ມັນຂາດຫຼາຍ ແມ່ນ ເຂົ້າໃຈ ນຳມີເງິນມີທອງໃຫ້ໄປຊື້ອົງກຸມານ ໃຫ້ອົງກຸມານທອງເປັນອົງແມ່ຍິງ ສະເພາະອົງແມ່ຍິງ ແລ້ວໄປໃຫ້ພະທີ່ຢູ່ວັດໃກ້ເຮືອນ ໃຫ້ພະສວດໃຫ້ ແລ້ວກໍເອີ້ນຊື່ຜູ້ນີ້ເຂົ້າໃຫ້ ທີ່ໄດ້ຕັ້ງໃຫ້ເດັກຟ້າໃສນີ້ ໃຫ້ເຂົ້າໃນນີ້ ບໍ່ວ່າຈະແມ່ນຊາຍຫຼືແມ່ນຍິງ ໃຫ້ເຂົ້າທັງສອງ ເພາະວ່າເຮົາບໍ່ຮູ້ວ່າແມ່ນຜູ້ຊາຍຫຼືແມ່ຍິງ ແຕ່ວ່າສິ່ງທີ່ເຫັນກໍຄືແມ່ຍິງ ແຕ່ວ່າໃຫ້ເອີ້ນທັງສອງ ສິ່ງທີ່ແນ່ ເພາະວ່າມັນສິ່ງທີ່ມອງໄປເຫັນ ເຮົາຢ່າລົບຫຼູ່ ເອີ້ນໃຫ້ເພິ່ນສວດຍັດແລ້ວ ເຮົາກໍມາລ້ຽງບູຊາຢູ່ບ້ານ ຈຸດທູບຕາມປົກກະຕິ ລ້ຽງເຈ້ຍ ລ້ຽງຜ້າຕາມປົກກະຕິ ບໍ່ຕ້ອງໃຫ້ພະສວດ ຖວາຍຂຶ້ນຫິ້ງພະໄດ້ຮັບເລີຍ ຫິ້ງພະສະເພາະ ຫິ້ງພະກຸມານຕ່າງຫາກ ບໍ່ແມ່ນຫິ້ງພະລວມກັບພະ ບໍ່ໄປລວມກັນ ເຮັດ ບໍ່ໃຫ້ລວມແມ່ ໃຫ້ແຍກກັນຢູ່ ເພາະວ່າ ຫຼັງຕູ້ຫຼັງຫຍັງກໍ ໄດ້ໝົດ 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 ຫຼັງຕູ້ຫຼັງຫຍັງ ບໍ່ເປັນຫຍັງ ບໍ່ກວນນຳ ບອກນຳວ່າບໍ່ຕ້ອງກວນ ຄັນເປັນວິນຍານນີ້ ກໍຄິດຮອດ ເຮັດແທ້ງຕິ ຫຼືຈັ່ງໃດ ເພິ່ນກໍບໍ່ກວນເຮົາແມ່ ເຮັດແທ້ງຕິ ຄືເຮັດແທ້ງ ຈັກບໍ່ຮູ້ນຳເພິ່ນ ຍັງອັນ ພີ່ນ້ອງກັນນີ້ລະ ຢູ່ຄົນລະເຮືອນ ຜີນີ້ຍຸໄດ້ ຍຸໄດ້ ຜີມັກມ່ວນ ມັກຍຸ ມັກມ່ວນ ມັກຫົວ ຫຼັງຕູ້ ຫຼັງໂທລະທັດໄດ້ໝົດ ວ່າໄດ້ ແຕ່ວ່າຢ່າໄປໃກ້ພະ ຢ່າໄປໃກ້ພະເດັດຂາດ ລວມກັນບໍ່ໄດ້ ຢູ່ຄົນລະສິ່ງ ຢູ່ຄົນລະຢ່າງ ຢູ່ຄົນລະ ເຂົາຮຽກວ່າກຸມານນ້ອຍ ກຸມານນ້ອຍ ກຸມານ ມານນ້ອຍ ມານນ້ອຍ ແຕ່ວ່າແນວໝູ່ນີ້ໝໍ ລ້ຽງທຸກວັນພະ ບໍ່ເປັນຫຍັງ ບໍ່ເປັນທຸກ ແຕ່ວ່າແນວໝູ່ນີ້ເພິ່ນວ່າລ້ຽງ ເຮົາມາລ້ຽງຄືລູກເຮົາເລີຍ ເປັນຊິມອງໄປເຫັນຄືເປັນລູກເຮົາເລີຍ ລ້ຽງ ເພິ່ນວ່າລ້ຽງດີກໍດີ ຖ້າເຮົາລ້ຽງບໍ່ດີກໍເຂົ້າເຈົ້າຂອງເດ້ ເພິ່ນວ່າ ລ້ຽງ ຄືເຂົາລ້ຽງເດັກນ້ອຍນີ້ລະ ລ້ຽງ ບັດນີ້ ຖ້າເຮົາລ້ຽງ ເຮົາລ້ຽງເຂົາ ເຮົາຕ້ອງລ້ຽງສະໝ່ຳສະເໝີ. ທຸກຢ່າງຂອງແມ່ກໍຖືວ່າບໍ່ທັນໄດ້ດີປານໃດ ເກນປົກກະຕິຢູ່ ເພາະວ່າທັນໄດ້ໄປເຮັດ ເພາະວ່າເງິນທອງທັນໄດ້ມີ ກໍເລີຍທັນໄດ້ໄປເຮັດ. ທຸກຢ່າງຂອງແມ່ກໍຖືວ່າດີ ດີໃນສ່ວນໜ້ອຍ ສ່ວນບໍ່ດີໃນສ່ວນຫຼາຍ. ໃຫ້ປັບປຸງຄັບ ທຸກຄົນໃຫ້ປັບປຸງ ຢ່າງຈະໄດ້ເປັນດີ. ນີ້ລະເດັກຟ້າໃສນີ້ລະ ນຳບຸນ ເຂົາກໍຈະດີ ວ່າເຮັດບຸນມາ ມີເງິນມີທອງຍັງໄງ ເພິ່ນເອົາໃນອີກ ເພິ່ນເອົາໃນອີກກໍໄດ້ ບໍ່ເປັນຫຍັງ ໂທກັນກໍໄດ້ ເພິ່ນຈະຂຽນເບີໃຫ້ຢູ່. ດຽວຈະເອົາຄາຖາ ຄາຖາໃຫ້ຍາຍແດ່ ຍັງວ່າຂຽນໃຫ້ແດ່ ດຽວແທ້ຈະວ່າໃຫ້ແດ່ ລືມໄວ້ໆ ອີກໃຫ້ລະວ່າ ຂຽນມັນເອົາໂລດ ມັນມີເວລາຂຽນ ແຕ່ວ່າຂຽນມາໃຫ້ແລ້ວ ຂຽນມາໃຫ້ໝົດແລ້ວ ຂຽນມາໂດຍສະເພາະເລີຍ. ຖ້າມີຫຍັງຜິດປົກກະຕິນີ້ ໃຫ້ກິນນ້ຳ ໃຫ້ຄ່ອງໃສ່ນ້ຳ ນີ້ຄາຖາແກ້ກຳ ໃຫ້ສວດທຸກຄືນ ເກົ້າຈົບເທົ່ານັ້ນລະ ແລ້ວກໍນອນຫຼັບເລີຍ. ຄາຖາຂໍໂຊກຂໍລາບຢູ່ໃນນີ້ ຄາຖາຕາທິບນີ້ ຂໍໂຊກຂໍລາບນີ້ ນຳມື້ແລງຈະເຖິງໂຕເລກ 4 ຝັນເຫັນ 4 ຕົກຍາມມື້ເຊົ້າມາເລກກໍອອກ ອອກຕາມທີ່ເຈົ້າຂອງຝັນລະ ມັນຈະຝັນຄືເຈົ້າຂອງບໍ່? ແຕ່ວ່າໃນລອງລະ ໃນກໍເຄີຍໄດ້ຢູ່ ແຕ່ວ່າຊື້ລ່າງໄປອອກບົນ ກໍເລີຍບໍ່ຖືກ ກໍເລີຍບໍ່ເຮັດອີກເລີຍ ຢ້ານ ເບິ່ງເງິນບໍ່ແມ່ນຕາໄວ້ໜ້ອຍ. ມາແກ້ອາຄົມກັບຫຍັງອີກແດ່ນີ້ ຄາຖາມາຫາອຳນາດກ່ອນຈະຂຶ້ນໂລງຂຶ້ນສານນີ້ ໃຫ້ທ່ອງຄາຖານີ້ເລີຍ ກັບກະຕູໝູ່ມານຈະມາຫາເລື່ອງເຮົານີ້ ເປັນພີ່ນ້ອງຢູ່ໃກ້ບ້ານເຮືອນຄຽງ ຊິເວົ້າກັນບໍ່ດີ ເວົ້າກັນທຸກຄົນ ທ່ອງຄາຖານີ້ເລີຍ ຄາຖາ ກ່ອນຍວບເລີຍຕິ ຍົກອ່ອນເລີຍ. ປາດ ບາດນີ້ຄຸນໝໍ ມີໃຜຊິເບິ່ງຕ້ອຍບໍ່? ຂໍຕົວໝໍ ອີພໍ່ໃຫຍ່ ບໍ່ໄດ້ໃຊ້ດອກ ເອົາ ບໍ່ໄດ້ໃຊ້ດອກ ຜູ້ເຖົ້າກໍຍັງວ່າເດັກນ້ອຍເອົາກັນ ຜູ້ເຖົ້າມີລູກຍັງ ໂອ້ຍ ໜ້າຮັກ. ດຽວຫຼານຂ້ອຍກໍຢາກກິນນົມ ໜູຢາກກິນນົມແລ້ວ ໜູປ່ຽນໃຈແລ້ວ ຍາກ. ນອນດົນແຕ່ລະນັ້ນນະ ຢາກຢູ່ມັນ 200 ປີ 300 ປີ ຢາກເບິ່ງລູກເບິ່ງຫຼານ. ໂອ້ຍ ຕາຍ ແມ່ເອີຍ ເອົາ 60 ກາຍປາຍກ່ອນນີ້ ຄ່ອຍວ່າກັນເດີ. ຢາກໄດ້ຈັກ 200 ຄັນຢູ່ໄດ້ດົນປານນັ້ນກໍສົມມະນາ.